ܚܕ ܕܪܣܐ ܐܚܪܢܐ. ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ، 27/2/2021. ܡܠܦܬܐ ܕܠܫܢܐ ܕܝܡܐ ܩܐ ܕܐܢܝ ܫܒܥܐ ܙܥܘܪ̈ܐ. ܐܕܝܘܡ ܬܠܢܕܐ ܐܕܒܕܢ ܝܠܗ ܙܩܦܐ ܐ. ܐܕܒܕܐ ܐܚܪܝܐ ܝܠܗ ܙܩܦܐ ܠܐܠܦ، ܐܝܢܐ ܐܚܪ̈ܢܐ ܟܠܝܗܝ ܝܠܗ ܙܩܦܐ، ܐܠܦ ܙܩܦܐ ܐ، ܘܘ ܙܩܦܐ ܘܐ، ܐܘܐ، ܢܘܢ ܙܩܦܐ ܠܐܠܦ ܢܐ، ܐܘܢܐ، ܒܝܬ ܙܩܦܐ ܒܐ، ܪܝܫ ܙܩܦܐ ܪܐ، ܒܪܐ، ܢܘܢ ܙܩܦܐ ܠܐܠܦ ܢܐ، ܒܪܢܐ، ܓܡܠ ܙܩܦܐ ܓܐ، ܚܝܬ ܙܩܦܐ ܚܐ، ܓܚܐ، ܟܦ ܙܩܦܐ ܠܐܠܦ ܟܐ، ܓܚܟܐ. ܕܠܬ ܙܩܦܐ ܕܐ، ܒܝܬ ܙܩܦܐ ܒܐ، ܕܒܐ، ܫܝܢ ܙܩܦܐ ܠܐܠܦ ܫܐ، ܕܒܫܐ. ܗܐ ܙܩܦܐ ܗܐ، ܫܝܢ ܙܩܦܐ ܫܐ، ܗܫܐ، ܫܝܢ ܙܩܦܐ ܠܐܠܦ ܫܐ، ܗܫܫܐ. ܘܘ ܙܩܦܐ ܘܐ، ܪܝܫ ܙܩܦܐ ܪܐ، ܘܪܐ، ܩܘܦ ܙܩܦܐ ܠܐܠܦ ܩܐ، ܘܪܩܐ. ܙܝܢ ܙܩܦܐ ܙܐ، ܡܝܡ ܙܩܦܐ ܡܐ، ܙܡܐ، ܪܝܫ ܙܩܦܐ ܠܐܠܦ ܪܐ، ܙܡܪܐ. ܚܝܬ ܙܩܦܐ ܚܐ، ܩܘܦ ܙܩܦܐ ܩܐ، ܚܩܐ، ܪܝܫ ܙܩܦܐ ܠܐܠܦ ܪܐ، ܚܩܪܐ. ܛܝܬ ܙܩܦܐ ܛܐ، ܠܡܕ ܙܩܦܐ ܠܐ، ܛܠܐ، ܢܘܢ ܙܩܦܐ ܠܐܠܦ ܢܐ، ܛܠܢܐ. ܝܘܕ ܙܩܦܐ ܝܐ، ܡܝܡ ܙܩܦܐ ܡܐ، ܝܡܐ، ܬܘ ܙܩܦܐ ܠܐܠܦ ܬܐ، ܝܡܬܐ. ܟܦ ܙܩܦܐ ܟܐ، ܢܘܢ ܙܩܦܐ ܢܐ، ܟܢܐ، ܫܝܢ ܙܩܦܐ ܠܐܠܦ ܫܐ، ܟܢܫܐ. ܐܘܢܐ، ܒܪܢܐ، ܓܚܟܐ، ܕܒܫܐ، ܗܫܫܐ، ܘܪܩܐ، ܙܡܪܐ، ܚܩܪܐ، ܛܠܢܐ، ܝܡܬܐ، ܟܢܫܐ. ܫܒܥܐ ܙܘܥ̈ܐ ܕܐܝܬܠܢ ܓܘ ܠܫܢܐ ܕܝܡܐ، ܐܕܝܘܡ ܝܠܗ ܐܠܦ ܙܩܦܐ ܐ. ܐܕܒܕܐ ܐܚܪܝܐ ܝܠܗ ܐܠܦ ܙܩܦܐ، ܝܠܗ ܙܩܦܐ ܠܐܠܦ ܐ. ܘܐܢܐ ܐܕܒܕܐ ܕܐܕܝܘܡ، ܐܠܦ ܙܩܦܐ ܐ ܗܘܚ ܩܪܝܐ ܠܗ، ܐܠܦ ܦܬܚܐ ܐܗ ܗܘܚ ܩܪܝܐ ܠܗ، ܐܠܦ ܙܠܡܐ ܐܗ ܗܘܚ ܩܪܝܐ ܠܗ. ܐܕܝܘܡ ܗܘܚ ܡܛܝܐ ܠܙܠܡܐ ܝܪܝܟܐ. ܐܠܦ ܙܠܡܐ ܐܗ، ܚܛ ܦܠܝܐ ܘܚܕ ܚܬܝܐ، ܟܠ ܚܪܦܐ، ܟܠ ܐܕܒܕܐ ܕܗܘܝ، ܟܐ ܩܪܝ ܙܠܡܐ ܝܪܝܟܐ. ܐܠܦ ܙܠܡܐ ܐܗ، ܒܝܬ ܙܠܡܐ ܒܐ، ܓܡܠ ܙܠܡܐ ܓܐ، ܕܠܬ ܙܠܡܐ ܕܐ، ܗܐ ܙܠܡܐ ܗܐ، ܘܘ ܙܠܡܐ ܘܐ، ܙܝܢ ܙܠܡܐ ܙܐ، ܚܝܬ ܙܠܡܐ ܚܐ، ܛܝܬ ܙܠܡܐ ܛܐ، ܝܘܕ ܙܠܡܐ ܝܐ، ܟܦ ܙܠܡܐ ܟܐ، ܠܡܕ ܙܠܡܐ ܠܐ، ܡܝܡ ܙܠܡܐ ܡܐ، ܢܘܢ ܙܠܡܐ ܢܐ، ܣܡܟܬ ܙܠܡܐ ܣܐ، ܥܐ ܙܠܡܐ ܥܐ، ܦܐ ܙܠܡܐ ܦܐ، ܨܕܐ ܙܠܡܐ ܨܐ، ܩܘܦ ܙܠܡܐ ܩܐ، ܪܝܫ ܙܠܡܐ ܪܐ، ܫܝܢ ܙܠܡܐ ܫܐ، ܬܘ ܙܠܡܐ ܬܐ. ܙܠܡܐ ܝܪܝܟܐ. ܐܠܦ ܙܠܡܐ ܐܗ. ܐܠܦ ܙܠܡܐ ܐܗ، ܝܥܢܝ ܙܠܡܐ ܐܝܬܠܗ ܬܪܝ ܫܟܠ̈ܐ. ܝܠܗ ܙܠܡܐ ܟܪܝܐ، ܚܕ ܛܦܐ، ܘܠܐ ܒܬܪ ܐܕܒܕܐ ܘܚܕ ܒܬܪ ܬܘܕܐ، ܝܥܢܝ ܟܣ ܚܕܕܐ. ܘܙܠܡܐ ܝܪܝܟܐ ܝܠܗ ܚܠܝܐ ܘܚܕ ܚܬܝܐ. ܐܕܝܘܡ ܝܠܗ ܙܠܡܐ ܝܪܝܟܐ، ܐܠܦ ܙܠܡܐ ܐܗ. ܒܣܝܡܐ ܪܒܐ ܩܐ ܕܐܢܝ ܙܥܘܪ̈ܐ. ܗܕܟܐ ܟܬܒܝܬܘܢ ܠܗ ܐܢܐ ܗܠ ܠܐܟܐ، ܗܠ ܟܢܫܐ ܟܬܒܝܬܘܢ. ܡܢ ܐܘܢܐ ܗܠ ܟܢܫܐ ܟܬܒܝܬܘܢ ܠܗ، ܘܐܢܐ ܐܕܒܕܐ ܚܬܝܐ ܩܪܝܬܘܢ ܠܗ، ܝܠܦܝܬܘܢ ܠܗ. ܘܗܘܝܬܘܢ ܒܣܝܡܐ ܪܒܐ، ܘܗܠ ܝܘܡܐ ܕܫܒܬܐ، ܒܚܝܠܐ ܕܐܠܗܐ ܩܕ ܟܢܘ ܚܕ ܕܪܣܐ ܐܚܪܢܐ. ܘܒܣܝܡܐ ܪܒܐ.